ନାଇଁ। ଟିଭି ନି ଦେଖବାର୍। କାଁ କରବୁ ରେ ବାବୁ ହେଟା ମୟା? କାଟିକରି ଖାଇବି। କାଟିକରି ଖାଇବୁ? କସିଟା କାଟିକରି ଖାଇବୁ କେଁ? ପାଚଲାଟାକେ, ବଢ଼ିଟାକେ। ଦେଖା, ପାଚଲାଟା ଦେଖା। ଆରେ ପାଚଲି ଅଛି। ଜାନୁ, ଆମ୍ ପତର ଆନିଦେବୁ। ବୁଆ ଗୋ। ଜାନୁ। ବଢ଼ିଟା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବ। ଆଜି ହଉଛେ ଅକ୍ଟୋବର 2 ତାରିଖ, ଗାନ୍ଧୀ ଜୟନ୍ତୀ। ଆଜକା ଉପାସ ଫେର୍ ଏ ଭାଇ ଜୁତିଆ ଉପାସ। ଏଖନ୍ ତ ସନ୍ଧ୍ୟାରେ ବ୍ଲଗ୍ ଷ୍ଟାର୍ଟ କରିଛେଁ। ସକାଲେ ବେଲେ ମାର୍କେଟିଂ ଫାର୍କେଟିଂ କରଲି, ଟାଇମ୍ ନି ହେଲା। ଆଜି ଭାବଲି ଟିକେ ବ୍ଲଗ୍ ବନେଇ ପକାସି, ହେଥିର୍ ଲାଗି ବନେଇ ପକାଲି। ଷ୍ଟାର୍ଟ କରିଦେଲି। ଏଖନକା ଯିମୁ ବନ୍ଧକେ ପୂଜା କରି। ଆର୍ ଦେଖ, ମୁଇଁ ଧରିଛେଁ ଦନାଥି ଚାଉଲ୍, ହଲ୍ଦି, କାକେର୍, ଫୁଲ୍, ସେ ଅଫାମରା କାଠି ଧରିଛେଁ। ବାଏଲ୍ ଧରିକରି ଯିବି। ହେନକା ବନ୍ଧରେ ପୂଜା କରିକିରି ଆସ୍ବି। ଫେର୍ ସନ୍ଧ୍ୟାରେ ହେନ ଆମର୍ ପଡ଼ାଥି ପୂଜା ହେବା, ସମସ୍ତେ ମିଶିକିରି ବହୁତ ବଢ଼ିଆ ପୂଜା କରସୁଁ। ଦେଖବେ, ବ୍ଲଗ୍ରେ ଲାଗି ରହୁନ୍। ଆଗକେ କାଣା କାଣା ଦେଖାବି। ଆଉ ଏଖନକା ବନ୍ଧକେ ଯିବି ବେଲେ ବନ୍ଧର ବି ଦେଖାବି ନଜାରା। କଚରା ତ ହେଇଯାଇଛେ ଯେ, ଫିର୍ ବି ପୂଜା କରିକିରି ଆସ୍ମୁ, ଦେଖାମି। ଚାଲ, ବନ୍ଧର ନଜାରା, ଲାଗି ରହ ବ୍ଲଗ୍ ମେ। ବନ୍ଧ ବିଲକୁଲ ଦିଖବାନି। ବନ୍ଧ କଚରା ହେଇଯାଇଛେ। ବିଲକୁଲ ଦିଖବାନି। ହାଏ କହିବେ ଟିକେ। ହାଏ। ତୋର୍ ନାଁ ଟିକେ କହିଦେ। ବନ୍ଧ ପୁରା କଚରା ହେଇଯାଇଛେ, ଫିର୍ ବି ଟିକେ ଦେଖେଇଦେମା। ये देखिए, ये लेडीज। ଲେଡିଜ୍ ନି, girl, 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 beautiful girl. This is our କଣ୍ଟା। This is ଆମର ବନ୍ଧ ଉପରେ। This is ଆମର କଟା। ଆଉ this is a ବୋହୂ। ଫ୍ୟାଟ୍ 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 ବୋହୂ। ହଲ୍ଦି, ନୁନ୍, ମିର୍ଚା ସବୁ ବନା ହେଇଛେ। ଢୁକା ପୁରା ତଲକେ କର। ହଁ, ଏନ୍ତା ରଖିଦେସ। ଏନ୍ତା ନି ରଖ। ଢୁକେ ଢୁକେ କରିଦେବେ, ସଜେଇ କରିଦେବେ। ଢୁକା। ତାର ଉପରେ ସଜେଇ କରି ବାଇଲ ଠିକ୍ ହେଇଯିବ। ଜାକି ଜାକି କରିଦେଲେ ନି ହୁଏ। ସେଠି ଦିଦି, ସେଠି ଦିଦି। ସେଠି ଦିଦି। କାଠି ଗଡ଼ା ସଇଲା। କେତେଟା ଦନା ଧରିକି ଯାଇଥିଲୁ ରେ? କାଁଟା କରୁଛନ୍ କି? ଚଲେ ଯା, କର। ସିନ୍ଦୁର ଟିକେ ନଡ଼ିଆ ଫଡ଼ିଆ ଟିକେ ଚୋବେଇ ଦେବ। ଜୟ। ମହିଷାମର୍ଦ୍ଦିନୀ କି ଜୟ। ହଁ, ଆମେ ଯେତେ ଉପାସ ରହିଛୁ, ଜାଗାଥି ରହ, ଆଉ ଧ୍ୟାତ କର ହସ୍ତର, ପ୍ରକାଶ କରିବି ଶିକାର, ହତେ ଗଲା ବନକୁ, ବନୀ ବାଘ ଖାଇଲା, ମଦନ ସୁନ୍ଦରକୁ, ଏସନ ସମୟେ ମୃଗ, ଶିଶୁ ଧରି ମଦନ, ପରବେଶ ହେଲା ବିରସେ, ଯହିଁ ବିରାଜମାନ, ଦିଶାରୀ କହିଲା ବାଣେ, ଘଟିଥିବା ବୃତ୍ତାନ୍ତ, ଶୁଣିବ ବିସ୍ମୟେ ରାଜନ, ଦେଲେ କପାଳେ ହାତ, ଛଳ ବାକ୍ୟେ ପୁଣି କହିଲେ, ବାବୁନ ବାବ କିଛେ। ବର୍ଣ୍ଣନା କରି ପୁଣି ବ୍ୟର୍ଥ ଗଲା ମୋର ଯୁବା ବୟସ। ରୁହେ ଭରସା ପୋଢ଼ୁଅ ପାପ, ପୋଢ଼ୁଏ ଯୁବା ବୟସ। ଶ୍ରୀକୃଷ୍ଣ ରହିଲେ ମଥୁରା ପରେ। ତାର ମୁହଁ ଘିଚି ଦେବି, ତାର ଏ ବୋକାର ମୁହଁ ଘିଚି ଦେବି। ଛି, ଛି, ଛି। ରମ୍ଭା ଅପସରୀ ବ୍ରହ୍ମାନନ୍ଦିନୀ ଦୁହିତା। ଆପେ ବେଦବର ହୋଇ ପାଦକାର କୃତାଞ୍ଜଳି ହୋଇ କହେ ବିଧାତା। ଉମା ମତ୍ସ୍ୟ କୁମାରୀ ଉଦର ଦେବତା। ରଖ ଗୋ ଭବାନୀ ଜଗତ ମୋହି। Hello friends, good morning. କେନ୍ତା ଅଛ ସମସ୍ତେ? ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ସକାଲ ବହୁତ ହେଇଗଲାନ, ପୂଜା କରି ଯାଉଛୁଁ ଆଜି, ତାର୍ ଲାଗି ଲେଟ୍ ହେଲା। ଶୁଇଥିଲା ନା, ରାତି ରିଲ୍ସ ବନେଇଛେ ଆଉ 2 ବଜେ। ଫାଲତୁ ମାନେ ଆଜି ତକ୍ ଏନ୍ତା ମୋର ମୁଡ୍ ଖରାପ ହଉଛେ ନା, ଦିମାଗ ଖରାପ। ସୂର୍ଯ୍ୟ ଉଦୟ ହେଇ ସାରିଲାନ। କେନ୍ତା କେନ୍ତା ଉଦୟ ହେସି। ଇଟା ଉଜେର୍ ନି ଦେଖିପାର୍ କେନ୍ତା ତି। ଆପଣମାନେ କେନ୍ତା କେନ୍ତା ପୂଜା କରୁଛ, କମେଣ୍ଟ କରିକିରି ବତାବେ। ମୁଇଁ ଏଖେନ୍ ହେନକା ପୂଜା କରବି ଇଟା ଆପଣମାନକେ ଦେଖାବି। ଦୃଶ୍ୟଟା ଟିକେ ଦେଖେ। କଁ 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 କରୁଛନ୍ କୁକୁରାମାନେ। ଇଟା ହେଲା ଆମର୍ ପୋଖରୀର ନଜାରା, ସୂର୍ଯ୍ୟ ଉଦୟର ସିନ୍। କଚରା ହେଇଯାଇଛେ, ସେ ପତର୍ ପୁତରା ହେଇଯାଇଛେ। ପୂଜା ତ ଆମର୍ ସଏଲା। ଆପଣମାନେ କେନ୍ତା କେନ୍ତା ପୂଜା କରସନ୍ ବତାବ। ମିଲମା ନେକ୍ସଟ ଭିଡିଓରେ। ପୂଜା ସରିଗଲା। ଏଖେନ୍ ଘର୍ ଯାଇକରି ପିଠା ପୁଠି କରି କରି ଚଘା ହେବା ଦାଦା ମାନକେ। ଯାଉଛୁଁ, ରାସ୍ତାରେ ଅଛୁଁ। ବାଏ ବାଏ। ଏଥର କପଡ଼ା ଘିନି ଦେଇଛୁ କେଁ? ହସି ଦେ। ଏନ୍ତା କର।